ሰኒ ውዕላም ሓይሳም ወሓይሳት መጣበለት ተለፍዝዮን ኤርትርያ ምን እሊ እንዴ ትሌና እግል ዮም ምሴት ዱሉይ ለሀለ አክባር እንቀድም እልኩም። አክባር ለቀርብ እግልኩም መሐመድ ጁምዕ መሐመድ ዑመር አና። ከሰልፍ ለዐባይ ርእሱ። እት አቅሊም ግብለት ዝያድ 160 ሄክታር አርድ እግል ልትዘረእ በርናምጅ ክምሰል ሀለ ተአከደ። ገበይ ከረን አፍዐበት እብ ሰዳይት ማሽናሪ ሰኒ ህሌት። ዲብ ምዴርየት ደቀምሐሬ እግል ዓይላት ሹሀዳ ወሕጉዛም ሰዳይት ትተላሌ ህሌት። ቻይና ዲብ ረአስ መዋጥኒን አሜሪካ ላቶም መሳፍሪን ናይ ሰፈር ሐዝር እግል ቲዴ ክምሰል ተሐበረት። ብሪጣንያ ወእትሓድ አውሮፓ እትፋቅየት ትጃረት እግል ሊደያ ለለቀድረን መፋህመት አሰብተያ። ዲብ ባንግላዴሽ እበ ለጀሬት ብቆት ጠሪቅ ጀልበት 30 ነፈር ሞተው። ዲብ አቅሊም ግብለት፣ ዲብ ከረም ዮም ዓመት ዝያድ 160,000 ሄክታር አርድ እግል ልትዘረእ በርናምጅ ክምሰል ሀለ፣ ሙዲር ዓም ፈርዕ ሐርስ ወትርበት አሰይድ የማነ አባይ ሐበረ። ምስል ኤረና ዲበ ለወደየ መቃበለት አሰይድ የማነ፣ 97 ምእታይት አካል፣ 18 ምእታይት ፍሬታት፣ 3 ምእታይት ህዬ ናይ ዜድ አዝርአት ክምሰል ልትዘረእ ሐቆለ አብርሀ፣ አስክ እለ ዲበ ለሐልፈ ወርሕ 16,000 ሄክታር ናይ መልሐቴ አዝርአት ክምሰል ዘርአቱ ሸርሐ። ሐረስቶት ምን በድሪ አው ምን ወክድ ቅዱም ግርሆም ጀላብ እግል ለአዳሉ፣ እዳረት አቅሊም ምስል መአሰሳት ንዋይ ወዘሪእ ዲብ ትትዓወን እበ ለወዴቱ ጸገም፣ ዝያድ 80 ትራክተራት እንዴ ከስአት እብ ዐውል ረኪስ ከደማት መሕረስ ክምሰል ረክቦ ክምሰል ገአ ለሐበረ አሰይድ የማኔ፣ ለዐበ ክፋል ናይለ እግል ልትሐረስ ለተሐሰበ አራዲ ክምሰል ተሐረሰ ሐበረ። እምበል እሊ እተይ እግል ዐበዮት 1332 ኩንታል ሕሩይ ዘሪእ ሽርናይ ወሐድ 8000 ኩንታል ሽፍር ስናዐት ዲብ ሐረስቶት ክምሰል ትወዘዐ፣ ዲብ ሒን ከረም እግል ልጥሬ ለቀድር ባልዒን እብ ዓመት አንበጣ ህዬ እብ ፍንቱይ እግል አስረቶትመ እት ክል ምዴርየት ካፊ መዳላይ ጋብእ ክምሰል ሀለ አከደ። አሰይድ የማነ እንዴ አትለ ሐረስቶት ባዳል አዝርአት እግል ሊደው ምክር ምህነት ትትሀየብ ወመታብዐት ገብእ ክምሰል ህሌት ሐቆለ ሸርሐ፣ ወራታት ሕፍዘት ማይ ወትርበት ዲብ ኩሉ ድዋራት እብላ ለትወቀለት ልትሸገብ ዲቡ ክምሰል ሀለ ሐበረ። እት ደንጎበ ሐረስቶት ግርሆም እንዴ አሽፈረው መዳሊቶም እግል ለአትምሞ፣ ዲብ ግርሆም ህዬ መታብዐቶም እግል ለአዚዶ፣ ሓለት ዘርኦም እግል ለአትውዕሎ ተሐሰበ። ዲብ ምዴርየት ግንዳዕ እዳረት ደዋዬሕ ሑጺት፣ ፋኪንዳ ወዐሹማ ልትበነ ለሀለ ከዛናት ነኣይሽ ማይ ከርስ አርድ እንዴ ረዘቀ፣ መሐገዝ ማይ ሲቶ አዳም ወንዋይ እግል ለአርሄ መስኢት ክምሰል ገብእ ዲቡ ኤሬና ለአስአለቶም ስካን ወሙደራእ ደዋዬሕ ሸርሐው። መስኡል ዳሕየት ሑጺት አሰይድ ዑስማን ዑመር፣ ዲብ ዳሕየቶም ለአትበና ከዛን ንኡሽ ምኖም እንዴ ሐልፈ፣ ዲብ ድዋራቶም ለሀለ ደጊት ከደማት ክምሰል ለህይብ ዲብ ሸሬሕ፣ እብ ለብዕ እግል ኢልሼሼ፣ ዲብ ሐስያት አክረት ሸቁ ክምሰል ሀለው ሐበረ። መስኡል እዳረት ደዋዬሕ ዐሹማ አሰይድ አድም እድሪስ እብ ጀህቱ፣ ቀደመ ለንዋዮም ማይ እግል ልስቴ አርድ ረዪም ወርድ ክምሰል ዐላ ዲብ ወዴሕ፣ ዲብ አግመሎት ሐምለ ወፈዋኪህ እግል ልክደሞ ክምሰል ናየተው ህዬ አፍሀመ። እብ ሰበብ ሪም ዔማት ማይ ለተዐዕቦ ክምሰል ዐለው ለሐበረው ስካን እብ ጀህቶም፣ ዲብ እሊ ወቅት እሊ ላኪን ረሀየት ክምሰል ረክበው ሸርሐው። ምንለ ዲብ እዳረት ደዋዬሕ መሕበር ሑጺት፣ ፋኪንዳ፣ ዐሹማ፣ ጸረት ወደማስ እግል ልትበኔ ስታት ፋግር እግሉ ለሀላ ስስ ሽርም፣ ናይ ጸረት ወዐሹማ ዲብ ተሚም፣ ናይ መሕበር ሑጺት ወፋንኪዳ ህዬ ቅሩብ ተሚም ባጽሕ ህላ። ለናይ ደማስ ህዬ ዲብ ወክድ ቅሩብ እግል ልትአንበት ክምሰልቱመ ተአመረ። 60 ኪሎ ሜትር ለገብእ ከጥ ጽርግያ ከረን አፍዐበት እብ መዓወነት ሸሪከት ብናእ ሰገን ቅዋት ድፋዕ ወሸዐብ እብ ሰዳይት ማሽነሪ ሰኒ ህለ። ለሸቅል አሳናይ አቀረት ወአትፋይሖት እተ ክምሰሌሁመ ደግደጎት ወብንየት ከባሪ ለከምክም ዲብ ገብእ፣ አስክ እለ ዝያድ 90 ምእታይት ምኑ ክምሰል ተመ እሙር ህለ። እበ ልሰርገል ለህለ ሽቅል ድፉን ለጸንሐ ክብሪ ዲብ ነድፍ፣ ዲብ ሐረከት ዐረባት ወድ ምንክብ ጋብእ ለጸንሐ እመን ወጨበል ክሙር እንዴ ጄቀቀ፣ ከባሪመ ልትሐንፈል ወልትጸረግ ህለ። ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ ዲበ ለሀበየ ሐብሬ፣ ለከጥ እግል አፍዐበት ሌጠ እንዴ ኢገብእ፣ እግል ኩሉ ለደዋዬሕ አህምየት ዐባይ ክምሰል በ ሐቆለ ሐበረ፣ ቀደም ከረም እግል አትመሞቱ ገብእ ለሀላ ሸጋብ ሐመደ። ዲብ እዳረት ደዋይሕ አምሁር ምዴርየት ደቀምሐሬ እግል ዓይላት ሹሀዳ ወእብ ሰበብ ገሽለት ኮሮና ቫይረስ ዲብ ቤት ግሱያት ለሀለየ ሕጉዛት ዓይላት 20,400 ናቅፋ ሰዳይት ግሩሽ ተሄበተን። ዲብ እዳረት ደዋይሕ ሰሳሕ እብ መናሰበት 20 ጁን አምዕል ሹሀዳ ግረ 58 ዓይለት ሹሀዳ እብ ትራክተራት ዲብ ልትሐረስ ኦሮት ታጅር መዋጥን ህዬ እግል ሕጉዛት ዓይላት ለልዕል 4000 ናቅፋ ትበርዐ። ዲብ እዳረት ደዋይሕ ማይ ዕዳጋ ሰብ ኬር ለአትፋገረው 120,300 ናቅፋ እተ ዲብ ሐሊቦ ለነብረ ዓይላት ሹሀዳ ወጉድዓት ልትካፈል ዲብ ሀላ፣ መሕገዝ ፍንቱይ ለባያታይም ለጥራይ እም ህዬ 10,000 ናቅፋ ሰዳይት ገብአት እግለ። እምበሊመ ስሙ እግል ልስሜ ለኢለሐዜ መዋጥን ዲብ ሽቢህ መዲነት ማይ ዐዳጋ እግል አርበዕ ሰብ እጃር አሰይድ ሳምሶም ተክለሃይማኖት ህዬ እግል ሐቲ ዓይለት ናይ ክልኤ ወርሕ እጃር ቤት ሳምሐዎም። ዲብ እዳረት ደዋይሕ ሀዳሙመ 25,200 ናቅፋ ሰላዲ ዲብ ዓይላት ሹሀዳ ዲብ ልትካፈል አርበዕ ዓይላት ህዬ ሰዳይት እክል ገብአት እግለን። ዲብ እዳረት ደዋይሕ አውልዕ ጾሩ ህዬ ዐውል 16,000 ናቅፋ እክል፣ ዜድ ወብዕድ መስተህለካት ለከምክም ሰዳይት እግል ሕጉዛም ካፈላ። እሊ ክእኒ ዲብ እንቱ፣ ዲብ እዳረት ደዋይሕ አምሁር አሰይድ ሀይሌ ሚካኤል አብርሃ እግል ሰለስ ሰብ እጃር፣ አሰይዳ ሂማን ሀብቴ እግል ክልኦት ሰብ እጃር እግል ክል ምኖም ናይ ክልኦት ወሬሕ፣ አሰይዳ ጥርሓስ ግርማጽዮን እግል ሐምስ ሰብ እጃር እግል ክል ምኖም ናይ ኦሮት ወሬሕ፣ አሰይድ ሳሙኤል አብርሃ እግል ክልኤ ሰብ እጃር ናይ ኦሮት ወሬሕ፣ ዲብ እዳረት ደዋይሕ ማይ ወርቄ ህዬ ዓይለት መርሑም ገረንክኤል ተመልሶ እግል ክልኤ ሰብ እጃር እግል ክል ምኖም ናይ ሐቴ ወሬሕ እጃር ቤት መሓከቦም። ዲብ እዳረት ደዋይሕ ምግብ መዲነት ሌተናል ኮሎኔል ጎይቶም ተክሌ እግል ሰለስ ሰብ እጃር ናይ ክልኤ ወሬሕ፣ ዓይለት መርሑም ገብረሂወት ወልደኪዳን እግል አርበዕ ሰብ እጃር ናይ ኦሮት ወሬሕ፣ ዓይለት መርሑም ስምረት ሀብተጼን ህዬ እግል ሰለስ ዓይለት እግል ክል ምነን ናይ ኦሮት ወሬሕ እጃር ቤት ሳምሐዎም። ሰንዱቅ መጋብሀት ኮቪድ 19 እግል ረዘቆት ዲብ ዐድ ወካርጅ ለህለው መዋጥኒን ተበረዐቶም ልተላሌ ክምሰል ሀለ ውዛረት ዓፍየት ዲብ አምዕላይ ተቃሪር ሐበረት። እሊ ለከስስ ተቅሪር ሀለ እግልና ከታምም ጽበጡ ምን አድም ሳሌሕ አብ ሐሪሽ። እብ አሳስ እሊ፣ መሕበር ተዓውን ሚካኤል እድርባ 2000 ናቅፋ፣ መሕበር ተዓውን ማርያም ጽዮን ደራት 2000 ናቅፋ፣ ድካን አልማዝ ደስታ 3000 ናቅፋ፣ መሕበር ተዓውን ቅዱስ ሚካኤል ወክዳነ ምህረት ውላድ ዐዲ ሐዲድ ወእምባ ከርበት ስካን አስመራ 2000 ናቅፋ፣ ጀላል ጨገር ተወልዴ ዐንዴ 1000 ናቅፋ፣ ክዳማት ማይ መዲነት ደቀምሐሬ ህዬ 587 ናቅፋ ትበርዐው። ሕድ እበ ትሸብህ ዲብ መዲነት ሜልበርን አውስትራልያ ለነብሮ ኤሪትሪን ዲብ ረአስ ለቀደም እለ ለትበረዐው 188,600፣ እብ ተውሳክ 90,500 ዶላር አውስትራልያ፣ ዲብለ መዲነት ለህሌት መድረሰት ህግየ እም ህዬ 500 ዶላር አውስትራልያ፣ እግል ጋብሆት ኮቪድ 19 ለሀይቦ ዲብ ህለው፣ ጃልየት ኤሪትሪን ስካን ብሪዝበን እብ መናሰበት 20 ጁን አምዕል ሹሀደ ኤሪትርያ 4807 ዶላር አውስትራልያ ሰዳይት ክምሰል ሀበው፣ ምን መክተብ ቆንስልየት ኤሪትርያ ለበጽሐተነ ሐብሬ ትወዴሕ። እምበል እሊመ፣ መሕበር አንሳት ኤሪትርያ ፈሬዕ ሜልበርን፣ መሕበር ስኒት እተ ክምሰልሁመ አሰይድ ስብሀት ለአብ ስምዖን፣ ምስል ጼዋይቶ አሰይዳ ግደይ ሀይሌ፣ መስኡልየት ራዐዮት ዓኢላት ሹሀዳ ረፍዐው። እብ ጀሀት ብዕደት፣ ስካን ብሪዝበን አሰይድ እዝራ ገብራይ ምስል ጼዋይቱ ዲብ ሰረጀቃ እግል ክልኤ ዓኢላት ናይ ክልኦት ወሬሕ፣ ስሜቱ እግል ልስመ ለኢሐዛ ዲብ ሜልበርን ለለነብር ዲብ ዐዲ ድቄ እግል ኦሮት በዐል እጃር ናይ ክልኦት ወሬሕ፣ ስሜታ እግል ትስመ ለኢሐዜት ዲብ ሜልበርን ለትነብር ዲብ ዐዲ ድቄ እግል ሐምስ ሰብ እጃር ናይ ክልኦት ወሬሕ፣ ስሜቱ እግል ልሽረሕ ለኢሐዛ ዲብ ሜልበርን ለነብር ብዕድ መዋጥን ህዬ ዲብ ሰምበል አብያት ቦንድ እግል ሰለስ ሰብ እጃር ናይ ክልኦት ወሬሕ ምን እጃር ቤት ሳምሐዎም። ምን ሱዳን ለትለአከት ሐብሬ ክመ ለተአክዱ ህዬ፣ አሰይድ ሳልሕ እድሪስ ኬክያ ምስል ሐዉ ዲብ ገዘባንዳ ወዲብ ድዋራት ሜዳን ኤሪትርያ አስመራ እተ ክምሰልሁመ፣ ዲብ ባጽዕ እግል ለህለው 15 ሰብ እጃር እግል ክል ምኖም ናይ ክልኦት ወሬሕ፣ ዲብ ፖርት ሱዳን ለትነብር አሰይዳ ዘውዲ በርሄ ህዬ፣ ዲብ መዲነት ባረንቶ እግል ኦሮት በዐል እጃር ናይ ሰለስ ወሬሕ ምን እጃር ቤት ከዎም። እት መዲነት ከረን ሰንበት ዐባይ 28 ጁን ግረ አደሓ ዝያድ ሐቴ ሰዓት ለዘልመት በረድ ወዘሃፋት ለተሓበረ ዝላም እት አዳም ወሙምተለካት መደረት ወዴት። እብ ሰበብ እለ 45.7 ሚሊ ሜትር ለቅያሱ ዝላም ዎሮ ጅነ ውሒዝ እንዴ ትጋላ መይት ዲብ ሀላ፣ እት ዐነድር ነዲፍ ወርሱሕ ማይ እተ ክምሰልሁመ ዲብ ተከይ ከህረበት መደረት ክምሰል ጀሬት ወኪል ኤሬና ሐበረ። እት አወላይ መርከዝ ፖሊስ ከረን መስኡል መዳፍዐት ጀራይም አሰይድ ዮሴፍ ፍስሐ እግል ኤሬና ዲብ ሀበየ ሐብሬ፣ ዲብ ድዋራት ገዘባንደ ዕምር 12 13 ሰነት አጀኒት እብ ውሒዝ ክምሰል ትገለው ለኦሮት እብ ያለ የለጢፍ ልድሕን ዲ ሀላ፣ ግናዘት ለካልኣይ ዲብ መሳፈት 15 ኪሎ ሜትር ዲብ ድዋራት ሶጦር ምዴርየት ሐመልማሎ ክምሰል ትረከበ ሸርሐ። እት ዮም 14 ወ16 ጁን ዲብ ምዴርያት ሐልሐል ወአስማጥ፣ ቀደሜሁ ህዬ ዲብ ምዴርየት ሐጋዝ፣ ዝሀይፍ ወበረድ ለተሓበረ ዝላም ዲብ መዳርስ ወአርድ ሐርስ መደረት ክምሰል አጅሬት ልትዘከር። ሓይሳም ወሓይሳት መጣበለትነ ለእግሉ እታበል ዐልኩም አክባር ዐድ ቱ፣ ሐቆለ ሐጫር መትዐደይት ዲብ አክባር ካርጅ መታብዐት ክም እንሴ። መርሐባ ብኩም። ቻይና ዲብ ረአስ መዋጢኒን አሜሪካ ላቶም መሳፍሪን ናይ ሰፈር ሐዘር እግል ቲዴ ክምሰልቱ ሐበረት። ቻይና እግል እሊ ለሸርሐት አሜሪካ እብ ክሱስ እዳራት ሆንግ ኮንግ ዲብ ረአስ ሐዝር እግል ቲዴ ክምሰል ቀድር ሐቆላ ሐበረቱ። ምናተ ክልኢተን ለድወል እሊ ለቤላያሁ ምስዳራት ምዶል እግል ልንሰአሁ ክምሰልቱ ምንመ ኢሸርሐ፣ ዲብ ፍዕል ክምሰል ትርጅማሁ እግል ሕድ ናዊ ሀለያ። ቻይና ዲብ ሆንግ ኮንግ መትአታታይ ዴሽ ካርጅ እግል ክርዐት ለሀደፉ ቃኑን አምን ሐዲስ እግል ተአቴ ክምሰል ቀረረት፣ ምን እዳረት ርኢስ ዶናልድ ትራምፕ ዐገብ ልትቀደም እተ ክምሰል ጸንሐ ልትአመር። ምናተ ቻይና ቅድየት ሆንግ ኮንግ እግል ብዕዳት ድወል ለከስስ ክምሰል ኢኮን ዲብ ሸርሕ ጸንሐት ተ። እለ ከይ መቅርሕ ሲያሰት ሐዳስ ዕላቀት ዲብሎማስየት አሜሪካ ወቻይና ዲብ ብቆት እግል ልክረያ ክምሰል ቀድር ናይ ቅሩብ መተቅብለት ጌሞ። ብሪጣንያ ወእትሓድ አውሮፓ እትፋቅየት ትጃረት እግል ሊደያ ለለቀድረን መፋህመት ዮም 29 ጁን አስተብደያ። ሰብ ሰልጠት ክልኢተን ለጀሃት ዲብለ ሐቆ ሰለስ ወሬሕ እግል ሰልፍ ኢነት ገብእ ለሀለ ህድግ ሕበር፣ አስክ እለ ለትበጽሐት እትፋቅየት ምንመ ኢተህሌ፣ እሊ እንቡት እሊ ግረ እላማ ዲብ መፋህመት ብዕደት ክምሰል ዋሌ ቅዩም ህላ። ብሪጣንያ ወእትሓድ አውሮፓ አስክ ደንጎበ ናይ እለ ሰነት እለ ለእትፋቅየት ትጃረት እግል ሊደያ ስታቲብ አፍገረያ። እትፋቅየት ትጃረት እግል ትግባእ ቀደም እላ፣ እላ ለትመስል መፋህመት ፋግረት ክምሰል ኢትትረከብ ምነ ተቃሪር ለአክዶ። ብሪጣንያ ዲብ እንቡተ ሰነት 2020 ምን ዕድውየት ድወል እትሓድ አውሮፓ እንዴ ከምከመት ክምሰል ፈግረትመ ልትዘከር። ዲብ ባንግላዴሽ ዲብ ዮም 29 ጁን እበ ለጅሬት ብቆት ጠሪቅ ጀልበት ምን ለብሕደ 30 ነፈር ክምሰል ሞተው ምነ ድዋራት ለትነሸረ ከበር አፍሀመ። ለብቆት ክልኤ ለጅላብ ሐቆለ አዳጋሻያ ክምሰል ጀሬት ለሸርሖ ሰብ ሰልጠት ባንግላዴሽ፣ አስክ እለ ዕልቦም ለኢትአመረ ባድያም ሰበት ህለው፣ ዕልብ ማይታም ምን እሊ ወለዐል እግል ሊዚድ ክምሰል ቀድር ጌማም ለህይብ ህለው። እላ ዲብ ድዋራት መዲነት ዳካ ለጀሬት ብቆት ዲበ ደውለት ዲበ ለሐልፈ አውካድ ቅሩብ ምነ ለሐስለ ሐዋድስ ለትኬለመት ከሳር ስብብት ህሌት። ብዝሓት ሐረከት ጅላብ ለበ ባንግላዴሽ እብ ክእኒ ትሉሉይ መዳጋሽ ወጠሪቅ ጅላብ እት አዳም ወሙምተለካት ከሳር ብዝሕት ክምሰል ጀሬመ ልትሀደግ። እዳረት አቅሊም ቪክቶርያ ናይ አውስትራልያ ዲብ ለሐልፈ 24 ሰዓት ዲብ ቀበት ክልኤ ወሬሕ ለትወቀለ ዕልብ ሕማም ኮሮና ቫይረስ ክምሰል ሰጀለ እንዴ ተሐበረ፣ ርፉዕ ለሀለ ሐዝር እግል ልሰደድ ክምሰል ቀድር ዲብ ዮም 29 ጁን ሐዝረው። እብ አሳስ ተቅሪር ዓፍየት 75 ሐዳይስ ሐማይም ኮሮና ቫይረስ ክምሰል ትረከበው፣ እሊ ህዬ ሐቆ 11 አብሪል ዲብ ቀበት 24 ሰዓት ምነ ለሰጀለ ለትወቀለ ዕልብ ክምሰል ቱ እሙር ህለ። እዳረት ውላየት ቪክቶርያ ምን ዮም 29 ጁን እንዴ አንበተት፣ ፋይሕ ናይ ብሑሳት ወክልኩል ምስዳራት እግል ትንሰእ ክምሰልቱ ሐቆለ ሐበረት፣ ድሩሪ ገብአ ምን ገብእ ለሐዝር እግል ካልእ ኢነት እግል ልትረድ ክምሰልቱመ ሻርሐት ህሌት። ርኢስ ውዘራእ አውስትራልያ ስኮት ሞሪሶን ላኪን፣ ለገሽለት እግል ጋብሆት ለልትነሰእ ከጥዋት እግል ልትረድ ዲብ ልትላኬ፣ ጋብእ ለሀለ ረፌዕ ሐዝር እባሁ እግል አተላሌ ወእቅትሳድ እግል ለሐሶሴ ለሰደ አብሳር እግል ልትነሰእ ቱ ሰጅዕ ለህለ። አውስትራልያ ሐቴ ምነ ገሽለት ኮሮና ቫይረስ ለሰበበቱ ሀጎጋይ እቅትሳድ እግል አትሐሶሳይ ሻፍግ ከጥዋት ለነስአ ድወል ዲብ ገብአ፣ አጊድ መገሳይ ዲብ አብያት ለበለሸት ወአስዋግ ለፈትሐት ጋብአት ህሌት። እብ ተውሳክ ዲብ ብዝሓት ውላየት አሜሪካ ዲብ ሐልፈ ክልኤ ምዕል ለበዝሐ ዐደድ ሐማይም ሐዳይስ ሰበት ረአ ዲበን፣ ሰብ መቅደረት ዓፍየት ለገሽለት እግል ትትሀወን ምስዳራት እግል ልትነሰእ ልትላከው ህለው። እብ አሳስ ተቅሪር ዓፍየት ዲብ አሜሪካ ሰለስ ምዕል ድርብ ሕድ ዝያድ 4000 ሐዳይስ ሐማይም ኮሮና ልሰጀል ዲብ ሀላ፣ ኮሮና ለሐመው መዋጥኒን አሜሪካ ዝያድ ክልኤ ሚልዮን ወሰር ባጽሓም ህለው። ሓይሳም ወሓይሳት መጣብላትና አክባር ዲላ ተማ፣ ሰላመት ንትርኤ።